ନନ୍ଦବୋଲା। ବାବୁ ଗୋ। ହଁ, ହଁ। କହି ପାରବା ତ? ହଁ ଗୋ ମାଇ। ହେ ମୋର୍ ବମ୍ବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ହେ ମୋର୍ ବମ୍ବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ମୁଁ ଜ୍ଞାନ ଭିକାରୀ, ଜ୍ଞାନ ମାଗୁଅଛି, ମୁଁ ଜ୍ଞାନ ଭିକାରୀ, ଜ୍ଞାନ ମାଗୁଅଛି, ଦିଅ ଦିଅ ହୋ ଜ୍ଞାନ ଚାବି ମାଳା। ହେ ମୋର୍ ବମ୍ବର ଭୋଲା, ଚକା ଡୋଲା, ନନ୍ଦନ ଧର ହରି ନନ୍ଦ ବୋଲା। ହେ ମୋର୍ ବମ୍ବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ବାପରେ, ପିଲାକେ ଚିହ୍ନବା ନା ଚାଲ କି ଚାଲବା ନା ଚାଲ। ବୁଡି ବୁଡି ମରି ଯାଉଛ ନା ବା। ସୁନର ପିଲା ଦେଖିକିରି ପାଖକେ ଯାଉଛ। ହେ ପିଲା କେନୁ ଚୁଟ ଠେଟେ ଆଇଥିବେ, କାଁ କରି ପାଖକେ ଯାଉଛ? ମତେ ଚୋଟ ଠେଟ ଆସଲା ବି ମତେ ଆଘାତ କରସନ୍, I love you କହେସନ୍। ବାବୁ ଗୋ। ହଁ, ହଁ। ଆର୍ ଗୁଟେ କଥା କାଣା ଜାନିଛ? ମୁଇଁ ଗୁଟେ କଥାରେ ପଚରଉଛେଁ, ଆର୍ ବୁଝିକିରି କହେବା ନାଇଁ କାଁ? ତମେ କୃଷ୍ଣଚନ୍ଦ୍ର ଭଗବାନ ବୋଲି କହିଲ, ତମର ପରିଚୟ ଯେତେବେଲେ ପଚରାଲୁ, ଆର୍ ଆମେ ଗୁଟେ କଥାରେ ପଚରଉଛୁ, କହେବ? ହଁ, ହଁ। ସତେ? ସତେ। ଯଦି ତମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯଦି ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ? ସେହି ପଞ୍ଚକୃଷ୍ଣ ଗୋ କାହିଁ ବାସସ୍ଥାନ? ଅଧମ ବିପିନ ପଚାରିଲା। ହେ ମୋର୍ ଭାବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବୋଲା। ହେ ମୋର୍ ଭାବର ଭୋଲା, ମୋର୍ ଭୁସ୍କୁ ପିଲା, ମନ୍ଦର ଧର ହରି ନନ୍ଦ ବୋଲା। ବାବୁ, ମାଇ ଘରେ ଆମକୁ ପ୍ରଶ୍ନ କରିଛନ୍। ବାବୁ ଗୋ। ହଁ। ତମେ ତ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି କହୁଛ, ହେଲେ ଯେତେବେଲେ ସେଇ ଗିରିଟେକା କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ ବର୍ଷା ଜଳ ବହି ଯାଇଥିଲା, ସେଇ ଟାଇମରେ ତାଙ୍କର ଆଙ୍ଗୁଳିରେ ଗିରିକୁ ଟେକିଥିଲେ କିମ୍ବା ଗୋପପୁରକେ ବଞ୍ଚେଇଥିଲେ, ରକ୍ଷା କରିଥିଲେ। ହଁ। ହେଲେ ତମେ ଯଦି କୃଷ୍ଣ, ପଞ୍ଚକୃଷ୍ଣ ଅଛନ୍, ହଁ। ତ ସେଥିରୁ ତମେ କେନ୍ କୃଷ୍ଣ କିମ୍ବା ସେଇ ପଞ୍ଚକୃଷ୍ଣ କଥା ମତେ ଯଦି ବୁଝେଇକରି କହିଦେବ, ତାଙ୍କର ବାସସ୍ଥାନ କେନ୍ ଜାଗାରେ ଯଦି ବୁଝେଇକରି କହିଦେବ ବୋଲେ ତାପରେ ବିଶ୍ୱାସ କରିବୁ, ନହେଲେ ନାଇଁ କଣ? ନା, ନା, ବିଶ୍ୱାସ ନାଇଁ କରୁ। ହେନ୍ତା କାଏଁ? ଆର୍ କହେଲେ ବିଶ୍ୱାସ କରବ? ଆର୍ ନେବ କାଏଁ ଭିତରକେ? ତ ବାବୁ, କହିଦେମା। ତମେ କାଣା ପଚାରିଥିଲ ଆର୍ କାଣା କହେଲେ? କିଏ ଜାନିଛି? ହେଁ? ଇଟା ସେଥିରୁ ଉତ୍ତର ଦେଲେ ଯେ ପିଲା। ହବ ହେଲା? ନାଇଁ, ନାଇଁ, ବନେ କୁଷ୍ଠଟେ ଆଇଛନ୍, ବାହାରିଛନ୍, ଜାନିଛ କି? ଆର୍ ଆଇଛନ୍। ବାବୁ, ତମେ କାହାର ଘରର ପିଲା ବୋଲିକରି ପଚରାଲେ ସେ କଥା କହିଦେଲା। ହଁ। କାହାର ଘରର ପିଲା ବୋଲିକରି ପଚରାନୁ। କାଁ ବୋଇଲ? ଆରେ ନ ଜାଣି ମୂର୍ଖ ତୁ କହୁଛୁ ବେଦ, ଆସି ମୋର ସାଙ୍ଗା କରୁ ବିବାଦ, ଯେ ଦେହେ ବାଜିଲେ ନିଶ୍ୱାସ। ହଁ। ସମ୍ଭାଳିବାକୁ ସାହସ ନାହିଁ, ଯୁଦ୍ଧ କରି କି ବିଶ୍ୱାସ? ବାବୁ ଗୋ। ହଁ। ଯୁଦ୍ଧ କ୍ଷେତ୍ରକେ ଆସିକରି ସଟି ପିଟା ଲେପି ଗଲା ବେଲେ ନାଇଁ ହେଇପାରେ। ହେନ୍ତା। ଯୁଦ୍ଧ କରବାର କେ ପଡବା। ଜାଣିଛ ତ କି? ବାବୁ। ହଏ। ଆହୋ ସଖା, ମୋର୍ ମାଇ କେଡ଼େ ମଜା ହଁ ବୋଲିଥିଲେ ନ। ସେ ମୋର୍ ମାଉସୀ ଆଇଲେ, ନି ହେଲା, ନି ହେଲା। ମୁଇଁ ଥର ବେ କରିଛେଁ ନା, ହେତେଇ ଦେଲେ। ତେଣୁ କରି ବାବୁ, ଚାଞ୍ଚୁ ଚରଣେ ଲଗାଇ ହିଙ୍ଗୁଳ ନିଜ ତୁଣ୍ଡେ ମଣ୍ଡୁ ଖଣ୍ଡୁ ମୁରାଳ। ଚାଳୁ ପୂର୍ବ ଅଙ୍ଗ ବଳାଇବ କି? ତେବେ ସେ ମୁରାଳ ବଳାଇବ କି? ତ ବାବୁ, ଆସିଛୁ ମାନେ ଆର୍ ଡରମା କାଁ? ହଁ। ଆର୍ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା, ଆଦି କଳ୍ପରୁ ମୁଁ କହୁଛି ତାହା। ଆର୍ 162 ପୃଷ୍ଠାରେ ଦେଖିବୁ, ଆର୍ ତେବେ ତୋର ମନରୁ ସଂଶୟ ଯିବୁ ଗୋ, ଏଥୁ ଅନ୍ୟ ଶାସ୍ତ୍ର ତୁହି। ଆର୍ ଖୋଜିଲେ ଏ ପଦ କାହିଁରୁ ପାଇବୁ? ଆଗୋ ଖୋଜିଲେ ଏ ପଦ କାହିଁରୁ ପାଇବୁ? ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ରାଧା ମାଇ ଗୋ, ସେ କଥା ଦେବି ବୁଝାଇ। ସୋନା ମୁହିଁରେ, ସପୁର ମୁହିଁରେ, ଛେତକା ମୁହିଁରେ, ଢେଲି ଆଖିରେ, ଚିପ୍ରା ଆଖିରେ, ସେ କଥା ଦେବି ବୁଝାଇ। ତ ବାବୁ, ମାଇ ଘରେ ପଞ୍ଚକୃଷ୍ଣର କଥା କହିଛନ୍। ସେମାନେ କାହାର ଗର୍ଭରୁ ଜନ୍ମ ନେଇଥିଲେ? କାହାର ଗର୍ଭରୁ ଜନ୍ମ ନେଇଛନ୍? ଆର୍ ତାଙ୍କର ନାଁ ମାନେ କାଁ କାଣା? ଆର୍ ତମେ କେନ୍ ନମ୍ବର କୃଷ୍ଣ ଆସିଛ? ହଏ ଗୋ। ତମର ନାଁ କାଣା? ଅରିଜିନାଲ ନାଁ କହ। ସେଇ ପଞ୍ଚକୃଷ୍ଣ ଭିତରୁ ତମେ କେନ୍ କୃଷ୍ଣ ଆସିଛ? ଆର୍ ତମେ ସେଇ ପଞ୍ଚକୃଷ୍ଣ ନାଁ ମାନେ ବୁଝେଇ ବୁଝେଇ କରି, ଗୁଟ ଗୁଟ କରି, ଗୁଟ ଗୁଟ କରି, ଗୁଟ ଗୁଟ କରି, ଗୁଟ ଗୁଟ କରି କହ। ନାହେଲେ କେନ୍ତା କରବ? ଚେପେଇ ଦେମି ଯେ ପେଁ କରବ। ଇଟା ପିପି ବନେ ବାଜୁଛେ ବୋ। ହାଁ? ଇଟା ପିପି ବନେ ବାଜୁଛେ। ବାବୁରେ, ହେ କଲ ମୁଇଁ ସାଜି ଦେଇଛେଁ। ହେନ୍ତା କାଁ? ହଁ। ରୁଲର ଚେପେଇ ଦେଲା ପି। ଆଗୋ ମାଇ। କାକା। ଆଗୋ ଯେ କାଳେ ପୃଥ୍ୱୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରା ଯାନ୍ତେ, ଯୋଗ ମାୟା ସତ୍ୟେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଟଳିଣ ତୁରିତେ। ଆରେ ଆଦି ମାତା ଗର୍ଭେ ପଞ୍ଚ ଭାଗ ହୋଇ ସଜନୀ ଗୋ, ସଜନୀ ଗୋ ସଖୀ ପ୍ରବେଶିଲା ଅଦ୍ଭୁତେ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ ସଖୀ ପ୍ରବେଶିଲା ଅଦ୍ଭୁତେ। ତ ବାବୁ, ତ ଯେତେବେଲେ ସେ ଅନାଦିଙ୍କ ରୋଷରୁ ଆଦିମାତାଙ୍କ ଗର୍ଭରେ ସ୍ୱପ୍ନ ଦୋଷରେ ଯାଇଛେ, ହଁ, ହଁ। ସେଇ ଆଦିମାତାଙ୍କ ଗର୍ଭରୁ ପଞ୍ଚକୃଷ୍ଣ ଜନ୍ମ ନେଇଥିଲେ ପିଲା। ବାସ୍, ବାସ୍। ତ ତାଙ୍କର ନାଁ ମାନେ ବି ପଚରେଇଛନ୍ ପିଲା। ହଁ, ହଁ। କହିଦେମା। ହଏ। ଆଗୋ ଉରାଟ ମୁରାଟ ବିରାଟ କୃଷ୍ଣ, ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଏ। ଉରାଟ ମୁରାଟ ବିରାଟ କୃଷ୍ଣ, ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ବୋଇଲେ କାଣା ସେଟା? କାଣା ସେଟା? ମୁରାଟ, ବିରାଟ, କୁରାଟ, ମୁରାଟ, ଖୁରାଟ, କାଣା? ସେଇ କାଣା ଏଇଟା? ପଞ୍ଚକୃଷ୍ଣ ମାନଙ୍କର ନାଁ ହଉଛେ ଉରାଟ, ମୁରାଟ, ବିରାଟ କୃଷ୍ଣ, ଭୋ କୃଷ୍ଣ ଏବଂ ଭବ କୃଷ୍ଣ। ଓହୋ, ହେତା ଜ୍ଞାନ ମୋର। ବୋଇଲେ ସେ ଭିତରୁ ତମେ କେନ୍ କୃଷ୍ଣ ଆଇଛ ଯେ କହ? ଛାଡ଼ୁ ନାଇଁ ଆଜି। ଆମେ କୁରାଟ, ମୁରାଟ, କୁରାଟ, ଫୁରାଟ, ଫୁରାଟ, ଆଇଛୁ। ନାଇଁ ପାରେ। ଆଗୋ ଉରାଟ ମୁରାଟ ବିରାଟ କୃଷ୍ଣ, ଭୋ କୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭୁ ହେଲୁ ଜନମ ଯେ ମୁଁ ଅଟଇ ଭବ କୃଷ୍ଣ। ହେନ୍ତା କେ? ଅନ୍ୟ କୃଷ୍ଣ ମୁହିଁ ନୁହେ ପ୍ରାଣ ସହି। ଆର୍ କେତେ ପଚାରୁ ମୋର ନାମ ପ୍ରାଣ ଧନ। କେତେ ପଚାରୁ ମୋର ନାମ ପ୍ରାଣ ଧନ ଗୋ, ଲେଖଇ କହଇ ମୂର୍ଖ ବିପିନା। ଏ କେତେ କରୁଛୁ ଠଟା ଖିଆଲ ଗୋ ମାଇ, ତୋର ତାଲା ସରାଗେ ଖୋଲ। କେନ୍ତା? ଆର୍ ପଲଙ୍କେ ବସାଇ ହସାଇ ରସାଇ ଗୋ, ହସାଇ ରସାଇ। ମାଉସୀ ଗୋ, ମତେ କର ଘାଏ ଲାଡ଼ ଗେଲ, ମତେ କର ଲାଡ଼ ଘାଏ, ମତେ କର ଘାଏ ଲାଡ଼ ଗେଲ ଗୋ ମାଇ, ତାଲା ସରାଗେ ଖୁଲ। ଏ କେତେ କରୁଛ ଠଟା ଖିଆଲ, କେତେ କରୁଛ ଠଟା ଖିଆଲ ଗୋ ମାଇ, ତାଲା ସରାଗେ ଖୁଲ। ପଲଙ୍କେ ବସାଇ ହସାଇ ରୋଷାଇ, ପଲଙ୍କେ ବସାଇ ହସାଇ ରୋଷାଇ, ହସାଇ ରୋଷାଇ। ମାଇ ଗୋ, ଏ ମତେ କର ଘାଏ ଲାଡ଼ ଗେଲ, ମତେ କର ଘାଏ ଲାଡ଼ ଗେଲ ଗୋ ମାଇ, ତାଲା ସରାଗେ ଖୁଲ। ଏ ବାବୁ ଫିରି ଯାନ ତୁମର ଘର, ଏ ପିଲା ଫିରି ଯାନ ତୁମର ଘର ଗୋ ବାବୁ, ନାଇଁ ହୋ ଆରୁ ପାଗଲ। ମତେ କର ଘାଏ ଲାଡ଼ ଗେଲ, ମତେ କର ଘାଏ ଲାଡ଼ ଗେଲ ଗୋ ମାଇ, ତାଲା ସରାଗେ ଖୁଲ। ଏ ପିଲା ଫିରି ଯାନ ତୁମର ଘର, ଏ ପିଲା ଫିରି ଯାନ ତୁମର ଘର, ମୋର ଗେହ୍ଲା ନାଇଁ ହୋ ଆରୁ ପାଗଲ। ଆହୋ ସଖା, ଆମେ ଆସିଛୁ ମାନେ ଆର୍ ଥରେ ଫିରି ଯିମା? ଥରେ ତ ଦୂତୀ ଘରକେ ପଠେଇଥିଲା, ଫିରେଇ ଦେଇଛନ୍। ଏଛିନ୍ ଆର୍ ଫିରମୁ କାଏଁ? ହଁ, ହେ ମଠିଆ ଫଟାଲେ ଯେ ଯିମା ପିଲା। ଏ ମତେ କର ଘାଏ ଲାଡ଼ ଗେଲ, ମତେ କର ଘାଏ ଲାଡ଼ ଗେଲ ଗୋ ମାଇ, ତାଲା ସରାଗେ ଖୁଲ, ତାଲା ସରାଗେ ଖୁଲ। ଏ ପିଲା ଫିରି ଯାନ ତୁମର ଘର, ଏ ବାବୁ ଫିରି ଯାନ ତୁମର ଘର, ମିଆଁ ଶ୍ୟାମ। ଆର୍ କେତେ ହେଉଛ ବିକଲ। ପିଲାକେ ଚିହ୍ନବା ନାଇଁ ତାଲ କି ଜାନବା ନାଇଁ ତାଲ। ଆରେ ହେ ମରି ଯାଉଛୁ। କେନ ଚୁଠେନ ମାନେ ଆଇଥିବେ ଆର୍ କେନୁ। ଇଥର ଏସି ଲଗାବାର ଲାଗି କାଚ ଲଗା ହେଇଛେ, ତ ତେରି ପଟେ ଥିଲି। କାଚ ଲଗା ହେଇଛେ। ହଏ। କାଚର ଇଫାଲେ ଥିଲ। ହଁ। ଆରେ ହାତ ଯେନ୍ ଧରାଧରି ହେଇକରି ଯେନ୍ ନାଚୁଥିଲେ। ସେମ୍ ଟୁ ସେମ୍ ହଉଛେ କି ନାଇଁ ବୋଇଲେ କାନ୍ଦିକି ହାତ ଛାପି ଦେଇଥିଲେ। ଏଇ, ଦେ ମନେ। ତ ବାବୁ, ମତେ ବୋଇଲେ କାହିଁ ଆର୍ ସୁନ୍ଦରୀ କରି ତତେ ବିଧାତା ଗଢ଼ିଛେ, ବଲି ହେସୁ ଫୁଲା ରୁଷା, ମୋର୍ ମାଇ ଗୋ ବଲି ହେସୁ ଫୁଲା ରୁଷା। ମନ୍ ଭାଙ୍ଗି ଗଲେ ମିଠା ଦୋଷାଲେ ବି ଲାଗେ ସବୁ କୁଛ ପିତା, ମୋର୍ ମାଇ ଗୋ ଲାଗେ ସବୁ କୁଛ ପିତା। ହସି କରି ପଦେ କଥା ହେଇ ଦେଲେ, ହସି କରି ପଦେ କଥା ହେଇ ଦେଲେ, ହସି କରି, ହସି କରି, ହସି କରି, ହସି କରି ପଦେ କଥା ହେଇ ଦେଲେ। ଏ ସରି ଯିବା କାଏଁ ବଲୁଛେ ଜାଲ, ଏ ସରି ଯିବା କାଏଁ ବଲୁଛେ ଜାଲ ଗୋ ମାଇ, ତାଲା ସରାଗେ ଖୁଲ। ଏ ମତେ କରୁଛ ଠଟା ଖିଆଲ, ମାଇ କରୁଛ ଠଟା ଖିଆଲ ଗୋ ମାଇ, ତାଲା ସରାଗେ ଖୁଲ। ଆଗୋ ମାଇ, ମାଉସୀ ଗୋ। ମୋର୍ ମାଇ ବିଲକୁଲ ନି ଶୁନବାର ପିଲା।